କହ କହ ମୋର ନନ୍ଦର ପିଲା। ଏ ତୁମେ ଯଶୋଦାର ଗେହ୍ଲା ଗଳାର ମାଲା, କହ କହ ମୋର ନନ୍ଦର ପିଲା। କହ କହ ମୋର ନନ୍ଦର ପିଲା। ଏ ତୁମେ ଯଶୋଦାର ଗେହ୍ଲା ଗଳାର ମାଲା, କହ କହ ମୋର ନନ୍ଦର ପିଲା। ବାବୁ ଗୋ। ହଁ। ମନର ଧ୍ୟାନ ଦେଇକରି ଶୁଣୁଥା ଗୋ ପିଲା। ହଁ। ଭଲ୍ ଛାତି ଧକ୍ କରୁଥିବା କାଁ ବୋଲୁଛନ୍ କାଁ ଗୋ ଦାଦା? ଆଗୋ ତ୍ରେତା ଯୁଗର କଥାଟେ ଶୁଣ। ରାବଣକେ ମାରିଲେ ରାମ, ରାବଣକେ ମାରିଲେ ରାମ। ତ୍ରେତା ଯୁଗର କଥାଟେ ଶୁଣ। ରାବଣକେ ମାରିଲେ ରାମ, ରାବଣକେ ମାରିଲେ ରାମ। ସେ ସୀତା ଚୋରି କଥା ଭୁଲି ନାଇଁ ହେଲା। କହ କହ ନନ୍ଦର ପିଲା। ହେ ତୁମେ ଯଶୋଦାର ଗେହ୍ଲା ଗଳାର ମାଲା। କହ କହ ନନ୍ଦର ପିଲା। ବାବୁ ଗୋ, ହଁ, ହଁ। ତାପରେ କାଣା ହେଇଥିଲା ଜାନିଛ? କହ, କହ। କହିଦେମି? ହଁ। ଶୁନୁଛ? ଶୁନୁଛେଁ। ମାମୁ ଗୋ, କାଣା ହେଇଥିଲା ଜାନିଛ? ଆଗୋ ହନୁମାନ ଗର୍ବେ କହିଲେ, ମୋର୍ ଲାଗି ସୀତା ଉଦ୍ଧାରିଥିଲେ, ମୋର୍ ଲାଗି ରାବଣକେ ମାରିଥିଲେ। ମାମୁ ଗୋ, ଦିନେ ହନୁମାନ ଗର୍ବେ କହିଥିଲେ, ହେ ରାମଚନ୍ଦ୍ର ଭଗବାନ କେନୁ ମାରି ପାରିଥିତେ, କେନୁ ସୀତାକେ ଉଦ୍ଧାର କରି କରି ଆନିଥିତେ। ମୋର୍ ଲାଗି ବୋଲିକରି ରାବଣକେ ରାମ ଭଗବାନ ମାରିଥିଲେ, ଆର୍ ମୋର୍ ଲାଗି ବୋଲିକରି ସୀତାକେ ଉଦ୍ଧାର କରି କରି ଆନିଥିଲେ ବୋଲି ହନୁମାନ ଗର୍ବେ କହିଥିଲେ। ବାବୁ ଗୋ, ହନୁମାନ ଗର୍ବେ କହିଲେ, ମୋର୍ ଲାଗି ରାବଣକେ ମାରିଥିଲେ, ମୋର୍ ଲାଗି ସୀତା ଉଦ୍ଧାରିଥିଲେ। କେନ୍ଠାନେ କହିଲେ ଆର୍ କାଏଁ କଥା ହେଲା, କେନ୍ଠାନେ କହିଲେ ଆର୍ କାଏଁ କଥା ହେଲା। ଆର୍ ଚୁନି ବଗର୍ତ୍ତି କହେ ମନ୍କେ ନାଇଁ ଗଲା। କହ, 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 ନନ୍ଦର ପିଲା। ହେ ତୁମେ ଯଶୋଦାର ଗେହ୍ଲା ଗଳାର ମାଲା। କହ, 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 ନନ୍ଦର ପିଲା। କେନ୍ତା ହେବା? ବାବୁରେ, କବାଟ ଖୋଲିଦେ ବୋଇଲେ ସତେ ଖୋଲିଦେମୁ ବୋଲୁଛନ୍। ଆଙ୍କୁ ଅବିଶ୍ୱାସ କଲେ। ମନ ପାଇଲା କାଏଁ ଯେ ଖୋଲିଦେମୁ ବୋଲୁଛନ୍ ବୋଲୁଛନ୍। ଏଇ, ମନ ପାଇଲା। ହେଲେ ଗୁଟେ କଥା ସଖା, ଆମର ମାଇଁ ହେଇଥିତେ ବୋଇଲେ ଆଙ୍କୁ ତ କଥାବାର୍ତ୍ତା ନାଇଁ ପଚରେଇଥିତେ। ଆମେ ଖାଲି ଛୁଟିଆ କଥାଟେ ପଚରେଇ ଦେଖମା କାଁ ବୋଲୁଛେ। ସତେ ଯଦି ମୋର ରାଧା ମାଇଁ ହେଇଥିବେ ବୋଇଲେ, ବାବୁରେ, ଏଇ କଥାର ଉତ୍ତରଟା ଦେଇ ପାରବେ। ଠିକ ଅଛେ, ଛାଡ଼। ପଚରେଇ ଦେଖମା। ବାବୁରେ, ତାହେଲେ ପଚରାମା। ଆମକୁ ଫେର। ନା, ନା, ଆମେ ତମର କାଁ କ୍ଷତିଟେ କନୁ କୁହ ତ? ବାବୁ, ତମେ ଯଦି ଭଞ୍ଜା ମାନକେ, ବାବୁରେ, ଯିଏ ଦେଖିଲେ ଗୋଡ଼ ହାତ ଧୋଇକିରି ନେଇକିରି, ବାବୁରେ, ପୁରା ପିଣ୍ଡେ ବସାସ। ପର୍ଚା। ହେଁ? ହଁ। ଇମାନେ ମୋର୍ ମାଇଁ ହେଇଥିଲେ ମତେ ଏତେ ଅପମାନ କରିଥିଲେ। ନାଇଁ କରବାର କଥା। ନାଇଁ, ନାଇଁ, ଆମେ ତୁମକୁ ସପନୁ। ଆଁ? ଗାଲି ଦେଲୁ। ମାମୁକୁ ମେଲା ଧରି କରି ଦୌଡ଼ାନୁ। ନାଇଁ ଗୋ। କାଏଁଟା ଅସୁବିଧା କନୁ? ବାବୁରେ। କଥାଟେ ପଚରାଲେ। କଥାଟେ ପଚରି ଦେଖମା। ଇତାକୁ ଲାଜେ ଲାଗବାର କଥା, ଗୁଟେ ହିନିସ୍ତାର କଥାଟେ ପଚରାମି ଆଜି। କେନ୍ତା? ମତେ? ହଁ। ମୁଇଁ ଏନ୍ତେ କାଁ କାମ କରିଛେଁ ବୋଲୁଛେଁ? କାଁ କାମ କରିଛ? ହେ। କାଁ କାମ କରିଛ ଯେ ଇନେ କା ଆସିଥିଲା ସେ ବ୍ୟକ୍ତିଟା, ଇନୁ ସେ ଆଜ୍ଞା ଉଠିକିରି ପଲେଇ ଗଲେ ନ? ହଁ। ତାକର କଥାଟା ଆଜି ପଚରା। ସତେ? ବାବୁରେ, କେନ୍ତା ଅଛେ? ହେ ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ଇ ଚୁନି ବଗର ଟିକେ ଏତ୍କି ସୁନ୍ଦର କିଏ କରିଛେ ବୋଲୁଛେ ରେ ଦିଦି? ଇଟା ତ ମୋର୍ ମା ଗଢ଼ିଛେ ନାଇଁ କାଁ ଗୋ ମାମୁ? ମା ଗଢ଼ିଛେ। ଆଗୋ, ବାଲୁକ ଲାଗବାର ଲାଗି ହାଲୁ ଲାଇନ ଲାଗିଥରେ ବାବୁରେ। ଆଗୋ, ହେଟା ବି ଯିମା। ଏ ବାବୁରେ, ହେଲେ କାଣା ପଚରାମା? ହେ ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ଲଗେଇ ଦେ। ଆଗୋ ତୋର ଗୋରା ଫକ୍ ଫକ୍ ଗାଲ ଦୁଇଟା ସୁନ୍ଦର ଦିଶୁଛେ ଗୋ। ହେ ମାଇଁ ଥିପି ପଡୁଛେ। ହେ ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ବାବୁରେ, ହେ ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ତୋର ଗୋରା ଫକ୍ ଫକ୍ ଗାଲ ଦୁଇଟା ସୁନ୍ଦର ଦିଶୁଛେ। ହେ ମାଇଁ ଗୋ, ମାଇଁ ଗୋ, ମାଇଁ ଗୋ, ତୋତେ ଏତ୍କି ସୁନ୍ଦର କିଏ କରିଛେ? ବାବୁରେ, କେଡ଼େ କେଡ଼େ ବଡ଼ ସୁନ୍ଦରୀ ଚୁନି ବଗର୍ତ୍ତି ବୋଲେ ସଂସାର ଯାକ ଦେଖୁଛନ୍। କେଡ଼େ ବଡ଼ ବଡ଼ ସୁନ୍ଦରୀ ରାଧା, ଇ ଗୋପପୁରର ସୁନ୍ଦରୀ ବୋଲେ ବାବୁରେ ଏକା ଜଣେ। କିଏ ସେଟା? ବାବୁରେ, ସେ ହଉଛନ୍ ରାଧା ଦେବୀ। ହଁ, ହଁ। ଏଡ଼େ ବଡ଼ ସୁନ୍ଦରୀ ଯଦି ହେଇକରି ବାବୁରେ, କେଡ଼େ କାମଟେ କରିଛନ୍ ଜାନିଛ କେଁ? କେନ୍ତା କରିଛନ୍? ଆଗୋ କେଡ଼େ ହୀନମାନ ତୋହରି କରମରେ, ଏ ଧନ ଚନ୍ଦ୍ରସେନା ବିବାହ ହେଲୁ। ଛି, ଲାଜ ଲାଗବାର କଥା। ଓଏ ହୋ! ବାବୁରେ, ଆଗୋ କେଡ଼େ ହୀନମାନ ତୋହରି କରମରେ, ଏ ଧନ ତୁଇ ନପୁଂସକଟାକେ ବିହା ହେଲୁ। ନାଇଁ ନା, ତମର କାଁଟା ଅସୁବିଧା ହେଲା ଯେ ମତେ ଟିକେ କୁହ ତ। ବାବୁରେ, ଇ ଗୋପପୁରେ ମୁଇଁ ନାଇଁ ନ। ମୁଇଁ ଛୋଟାଟାକେ ବିହା ହୁଏଁ, କେମ୍ପାଟାକେ ବିହା ହୁଏଁ, ଅନ୍ଧଟାକେ ବିହା ହୁଏଁ, କି ନପୁଂସକଟାକେ ବିହା ହୁଏଁ। ତମର କାଁଟା ଅସୁବିଧା ହେଲା ମତେ ଟିକେ କୁହ ତ। ବାବୁରେ, ଆଗୋ ନପୁଂସକଟାକେ ବିହା ହୋଇ କରି, ମାଇଁ ଗୋ ହୋ, ତୁଇ ଛୁଆ ପିଲା ନାଇଁ ପାଏଲୁ। ଯାହାର ପିଲା ଛୁଆ ନାଇଁ, ତାର ନାଁ ନାଇଁ ବୋଲସନ୍। ବାବୁରେ, ଆଗୋ କେଡ଼େ ହୀନମାନ ତୋହରି କରମରେ, ହେ ମାଇଁ ଚନ୍ଦ୍ରସେନା ବିବାହ ହେଲୁ। ଆରେ ଚନ୍ଦ୍ରସେନାକେ ତୁଇ ବିହା ହୋଇ କରି ଗୋ, ଛୁଆ ପିଲା ତୁଇ ନାଇଁ ପାଏଲୁ। ହେ ଗୋପପୁରେ କାଣା ଇ ନନ୍ଦର ଯା ପିଲା ନାଇଁ ଥାଇ ଏଇଟା? ହେ ଗୁଟେ ମାନେ ନପୁଂସକଟାକେ ତୁଇ ବିହା ହେଇଗଲ। ନାଇଁ ହେବାର କଥା। ତମେ ଆର୍ ମତେ ଏନ୍ତା କରି ହିନିସ୍ତା ନାଇଁ କର ଗୋ ବାବୁ, ଇନୁ ଗଲେ ମୁଇଁ ବିଷ ଖାଇଦେମି ନେଖା ଗୋ ମାମୁ। ବିଷ କାଣା ଖାଇଦେବ, ଭରା ବି ଖାଇଦେବ। ହେଲେ ଆଗନୁ ଟିକେ ପହେଲା ଫେଜରେ ଆଜ୍ଞା ମାନେ ଟିକେ ବନ୍ଦ କରିଦେଲେ ବୋଲିକିରି, ହଁ। ଡଣ ଅବାଗିଆ ପଲେଇ ଗଲା। ଆମର ଲାଇନରେ ଯାଇଥିଲେ କେନ୍ତା ହେଇଥିଲା ଦେଖିଥିତ ନା ବାବୁ। ବାବୁରେ, ଆଗୋ କେଡ଼େ ହୀନମାନ ତୋହରି କରମରେ, ଏ ଧନ ନପୁଂସକ ବିହା ହେଲୁ। ଆଗୋ ନପୁଂସକଟାକେ ବିହା ହୋଇ କରି, ହେ ମାଇଁ ତୁଇ ଛୁଆ ପିଲା ନାଇଁ ପାଏଲୁ। ଆର୍ ଯଦି ବି ବାବୁ ଛୁଆ ପିଲା ପାଇଛନ୍, ଇ ଗୋପେ କାଁ ବୋଲିକିରି କହେବେ? କାଁ ବୋଲବେ? ଯଦି ବି ଛୁଆ ପିଲା କାହାର ଆଡ଼ୁ ପାଇଛ, ପାଇଛ। ଏ ତୋତେ ବନ୍ଧା ଟିପି ଟପି ବୋଲି କହେବେ ଗୋପେ। ଏ ତୋତେ ବନ୍ଧା ଟିପି ଟପି ବୋଲି କହେବେ ଗୋପେ। ଏ ମାଇଁ ଗୋ, ମାଇଁ ଗୋ, ତୋତେ କି ସୁନ୍ଦର କିଏ କରିଛେ? ତୋର ଗୋରା ଫକ୍ ଫକ୍ ଗାଲ ଦୁଇଟା ସୁନ୍ଦର ଦିଶୁଛେ। ତୋର ଗୋରା ଫକ୍ ଫକ୍ ଗାଲ ଦୁଇଟା ସୁନ୍ଦର ଦିଶୁଛେ। ମାଇଁ ଗୋ, ମାଇଁ ଗୋ, ମାଇଁ ଗୋ, ତୋତେ କି ସୁନ୍ଦର କିଏ କରିଛେ? ମାଇଁ ଗୋ, ମାଇଁ ଗୋ, ତୋତେ କି ସୁନ୍ଦର କିଏ ଗଢ଼ିଛେ? ଯେତିକି ବି ଛୁଆ ପିଲା ପାଇଛନ୍, ହଁ, ହଁ। ହେ ଛୁଆ ପିଲା ମାନଙ୍କର ନାଁ କାଣା ନା କାଣା ଟିକେ କହିଦେବେ। ହେ। ଆର୍ କେନ୍ତା କରି ମାନେ ବନ୍ଧ୍ୟା କି ବିଟପି ଟିକେ କଥା ଟିକେ ବୁଝେଇକି ଟିକେ କହିଦେବେ କହ। ନାଇଁ କୁନ୍ଦଲା ଗୋପା କର ବୁଆର। ନାଇଁ କୁନ୍ଦଲା ଗୋପା କର। ସେ ବାବୁ ଗୋ। ହଁ। ହେନ୍ତା ହେଲେ କହିଦେମା ନାଇଁ କା? ହଁ, ହଁ। କହିଦେମା, ଆମେ ନାରୀ ମାନେ ବି କୌଣସିଥିରେ କମ୍ ନାଇଁ। ସେ ମାମୁ ଗୋ, ଏ ପିଲା ମତେ ହିନିସ୍ତା କରୁଛନ୍ ତ। ହଁ, ହଁ। ଠିକ୍ ଅଛେ ଗୋ ବାବୁ। ହଁ। ହେ ତମର କାନେ ଟିକେ ତେଲ ତୁଲା ଦେଇକରି ଶୁନୁଥ। ଆଗୋ ଶୁଣି ଯା, ଶୁଣି ଯା ହରି। ପୁରାଣ ରୀତି ଗୋ, ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ବାବୁ ଗୋ, ଆଗୋ ଶୁଣି ଯା, ଶୁଣି ଯା ହରି। ପୁରାଣ ରୀତି ଗୋ, ପୁରାଣ ରୀତି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ନୁହଇଁ ମୁଁ ବନ୍ଧ୍ୟା କିବା, ନୁହଇଁ ମୁଁ ବନ୍ଧ୍ୟା କିବା, ନୁହେଁ ବିଟପି ଗୋ, ନୁହେଁ ବିଟପି। ବାବୁ ଗୋ, ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ନୁହଇଁ ମୁଁ ବନ୍ଧ୍ୟା କିବା, ନୁହେଁ ବିଟପି। ବାବୁ ଗୋ, ହଁ, ହଁ। ଦିନେ କାଣା ହେଇଥିଲା ଜାଣିଛ? କହ, କହ। ଆଗୋ ତୁମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜବନକୁ ଡାକିଲ ବା, କୁଞ୍ଜବନକୁ ଡାକିଲ। ତୁମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜବନକୁ ଡାକିଲ, କୁଞ୍ଜବନକୁ ଡାକିଲ। ସେହିଠାରେ ରାସ କଲ, ସେହିଠାରେ ରାସ କଲ, ରସରେ ମାତି ଗୋ, ରସରେ ମାତି। ଶୁଣି ଯା, ଶୁଣି ଯା ହରି, ପୁରାଣ ରୀତି। ନୁହଇଁ ମୁଁ ବନ୍ଧ୍ୟା କିବା, ନୁହେଁ ବିଟପି। ମାମୁ ଗୋ, ହଁ, ହଁ। ଏ କଲା କାହ୍ନୁ, ଏ କପଟିଆ ନନ୍ଦର ପିଲା କେନ୍ତା କରିଥିଲେ ଜାଣିଛ? କାଁ କଲେ? ମତେ ସେ କୁଞ୍ଜବନକେ ଡାକିଥିଲେ। ହଁ। ଆର୍ ସେ କୁଞ୍ଜବନରେ, ହଁ, ରାସଲୀଳା କରିଥିଲେ। ହଁ, ହଁ। ତାପରେ କାଣା ହେଇଥିଲା ଜାଣିଛ ଗୋ ମାମୁ? ହେଲା। ମତେ ବି ନିଜକେ ଲାଜ ଲାଗୁଛେ ଗୋ ପିଲା। କାଣା କହିଦିଅ ପୁତା। ତୁମେ ପ୍ରସନ୍ନ ହୋଇଲ ଗୋ। କୁଞ୍ଜବନକୁ ଡାକିଲ ବା, କୁଞ୍ଜବନକୁ ଡାକିଲ। ସେହିଠାରେ ରାସ କଲ, ସେହିଠାରେ ରାସ କଲ, ରସରେ ମାତି ଗୋ, ରସରେ ମାତି। ନୁହଇଁ ମୁଁ ବନ୍ଧ୍ୟା କିବା, ନୁହେଁ ବିଟପି। ହେଲେ ମାରୁତି ମହେନ୍ଦ୍ର, ହେଲେ ମାରୁତି ମହେନ୍ଦ୍ର, ପୁତ୍ର ଦୁଇଟି ଗୋ, ପୁତ୍ର ଦୁଇଟି। ନୁହଇଁ ମୁଁ ବନ୍ଧ୍ୟା କିବା, ନୁହେଁ ବିଟପି। ବାବୁ ଗୋ, ହଁ, ହଁ। ଯେତେବେଳକେ ମୋର୍ କୋଳରେ ଦୁଇ ଦୁଇଟା ପୁତ୍ର ସନ୍ତାନ ହେଇଥିଲେ, ଇମାନେ କେନ୍ତା କଲେ ବଡ଼ ପିଲା ଛୁଆକେ? ହଁ, ହଁ। ମୋର୍ ପୁତ୍ର ସନ୍ତାନ ଦୁଇଟାକେ କେନ୍ତା କଲେ ଜାଣିଛ ଗୋ? କାଁ କଲେ? ଯଦି ମାନେ ସଂସାରେ ବଞ୍ଚି କରି ଥିବେ, ହଁ। ନିଶ୍ଚୟ ମତେ ବିପଦ ପଡ଼ବା। ମୋର୍ ଇଜ୍ଜତକେ କଲଙ୍କ ଲାଗବା। ହଁ, ହଁ। ମତେ ଆଞ୍ଚ ଆସବା ବୋଲି କରି। ଆଗୋ ମୋ କୋଳରୁ ତାକୁ ନେଇ ଗୋ, ସଂହାର କଲ ମାଧେଇ ବା, ସଂହାର କଲ ମାଧେଇ। ମୋ କୋଳରୁ ତାକୁ ନେଇ ଗୋ, ସଂହାର କଲ ମାଧେଇ ବା, ସଂହାର କଲ ମାଧେଇ। ଏମାନେ ସଂସାରେ ଥିଲେ, ଏମାନେ ସଂସାରେ ଥିଲେ, ହେବ ଅନୀତି ଗୋ, ହେବ ଅନୀତି। ମା, ଏ ଛାତି କାଁ କରି ଫାଟି ନାଇଁ ଯାଉଛେ ବୋଲୁଛେ। ହଁ, ହଁ। ଶୁଣି ଯ, ଶୁଣି ଯ ହରି ପୁରାଣ ରୀତି। ନୁହେଁ ମୁଁ ଅନ୍ଧ୍ୟା କିବା ନୁହେଁ ବିଟପୀ। ବାବୁ ଗୋ, ହଁ, ହଁ। ଯେତେବେଳକେ ମୋର ଦୁଇ ଦୁଇଟା ପୁତ୍ର ସନ୍ତାନ ହେଇଥିଲେ, ହଁ। ଜଣକର ନାଁ ହଉଛେ ମାରୁତି, ହଁ, ହଁ। ଏବଂ ଆଉ ଜଣକର ନାଁ ହଉଛେ ମହେନ୍ଦ୍ର। ହଁ, ହଁ। ଯଦି ମାନେ ସଂସାରେ ବଞ୍ଚିକରି ରହିଲେ, ହଁ। ମତେ କନକ ଲାଗବା, ମୋର ଇଜ୍ଜତକେ ଆଞ୍ଚ ଆସବା ବୋଲିକରି, ହଁ। ଇଟା ପରେ କୃଷ୍ଣଚନ୍ଦ୍ର ଭଗବାନ ତାଙ୍କର ନିଜର ହାତେ ମୋର ଦୁଇ ଦୁଇଟା ସନ୍ତାନକେ ମାରି ଦେଇଥିଲେ ଗୋ ମା। ଆହା। ଏ ପିଲା, ତମେ ନିଜେ ଭାବ, ହଁ। ମୁଇଁ କାଣା ଗୁଟେ ଦୁଚାରୀ? ହଁ। ମୁଇଁ କାଣା ଗୁଟେ ବାଞ୍ଝ? ହଁ। ମୁଇଁ କାଣା ବିଟପୀ? ନିଶ୍ଚୟ। ବାବୁ ଗୋ, ଆଗୋ ମୋ କୋଳରୁ ତାକୁ ନେଇ ଗୋ, ସଂହାର କଲ ମାଧେଇ ବା, ସଂହାର କଲ ମାଧେଇ। ଏମାନେ ସଂସାରେ ଥିଲେ, ଏମାନେ ସଂସାରେ ଥିଲେ, ହେବ ଅନୀତି ଗୋ, ହେବ ଅନୀତି। ନୁହେଁ ମୁଁ ବନ୍ଧ୍ୟା କିବା ନୁହେଁ ବିଟପୀ। ବାବୁ ଗୋ, ତମର ଉତ୍ତର ହେଲା କି ନାଇଁ ବୋଲୁଛେ? ହେଲା ବୋଲୁଛେ ଗୋ ମୋର ସୁନା।